ሰላመት ተከበቶ ጥሪ ምቁሩብ እንደገበኩም ዲብ ታቦት በርናምጃት ቴሌቪዝዮን ኤሪትርያ ለህሌኩም ሓይሳም ወሓይሳት መተቅብለት አሰናይ ዲብ በዓል ፋዘጋ አብጽሔኩም ዲብ እምብል እግል ዮም ምሴ ዱሉይ ለሀለ አክባር እግል ቀድምኩም ቱ። አቡነ ጴጥሮስ ዕቁበ መንበር ቤተ ክርስቲያን ኦርቶዶክስ ተዋሕዶ ኤሪትርያ መናሰበት በዓል ፋዘጋ ወዓዝ ቀደማ። መክተብ ዐመል ወመንገፎ እጅትማዕየት ምዴርየት ገሉጅ እግል ጉድዓም አትሓደራ። እት ደቀምሐረ መናሰበት አምዕል ሸቃለ ለትፈናተ መአሰሳት ወሰርገላ። እት ህንድ ገሽለት ኮቪድ 19 ለሰበባ ከሳር እንሳንየት እብ ደረጀት እኪት ክምሰል ዜደ ሸረሓ። ዕላቀት ሩስያ ወድወል ምውዳቅ ጸሓይ ምን ገበዩ እግል ኢልሽከ ፈርሀት ክምሰል ህሌ ሸረሓ። ሕኩመት ቅብለት ኩርያ ርኢስ አሜሪካ ጆ ባይደን ወአንፋር እዳረቱ ለአፍገረው ሸሬሕ ሰከት። ተፋሲሉ እግል ንትዓዴ፣ አቡነ ጴጥሮስ ዐቃቤ መንበር ቤተ ክርስቲያን ኦርቶዶክስ ተዋሕዶ ኤርትራ እብ መናሰበት በዓል ፋዘጋ ወዓዝ ቀደማ። አቡነ ጴጥሮስ እት ልእኮቱ፣ እግል መዳፍዐት ገሽለት ኮሮና ቫይረስ እበ ፋግረ መምሬሕ ሰነት ወዝያድ ዲብ መዓብድ ፈግር ለዐለ ቀራር በጢር እንዴ ከፋ፣ አብያት ክስታን ምን ትከሰተ አሰናይኩም ቤላ። ገብእ ለሀለ ሐል ገሽለት ኮሮና ቫይረስ ሸነከት በለድ ክምሰል ኢኮን እንዴ ሐበረ አቡነ ጴጥሮስ፣ እሊ ሕማም እሊ ምን ዐለም እስክ ስርት ዲብ አብያት ክስታን ልግበእ ወምኑ በረ ለገብእ ተጃምዕ እግል ርሕነ ወዓይላትነ እንዴ እምቤ፣ ዲብ ፈዓልያትለ ፈግረ መምሬሕ ውዛረት ዓፍየት ወቅዱስ ሲናዶስ እንዴ ታብዐነ መደጋግ እግል ለአተላሌ ተሐሰበ። አቡነ ጴጥሮስ እንዴ አትላ፣ ቅዱስ ሲናዶስ እብ አቡተ ሰልጠት ቃኑን ወመምሬሕ ቤት ክስታን እንዴ ታብዐ፣ ሓምሳይ ፓትርያርክ እግል ሸይም መዳሊት ወደ ክም ሀለ ሐበረ። እት ደንጎበ ረቢ ሰላም እግል ለአብጽሐና ውሕደትና እግል ልስበት ትምኔቶም እንዴ ሸርሐ፣ ሙእምኒን ሰዋልፍ ዐቂደቶም እንዴ ሓፈዘው ለሐመው እግል ልጋንሖ፣ ለዐርቀው እግል ለልብሶ፣ እብ ዓመት ለእልቡ ዲብ ካፍሎ በዓል ፋዘጋ ሕበር እብ ፈርሐት እግል ለዓይዶ አትፋቀደ። እሊ ክእነ ዲብ እንቱ፣ መዓወነት ውዛረት እዕላም ወቅያዳት ቅዋት ገያድ እብ መናሰበት በዓል ፋዘጋ ፍርቀት ዓዳት ሐሬና በርናምጅ ዓዳት ቀደማ። መክተብ ዐመል ወመንገፎ እጅትማዕየት ምዴርየት ገሉጅ መሻክል እጅትማዕየት ወእቅትሳድ ምጅተማዕ እግል ለቅለል ዲብ 16 እዳረት ደዋይሕ ናይለ ምዴርየት 238 ዓኢላት ጉድዓት አትሐደራ። ለበርናምጅ አትሐደሮት እግል 230 ዓኢላት እብ ካሮ 80 ህኒ እግል ክል ምነንካ ካብ ዐውል 10,000 ናቅፋ ለዐውለ አጣል ወአባግዕ ክምሰልቱ እንዴ ሐበረት መስኡለት ለመክተብ አሰይዳ ደሃብ ዮሴፍ፣ ለገብእ አትሐደሮት ዓኢላት ጉድዓት እንዴ ሸቀያ መናበረተን እግል ለአጥፍሐ በክት ረክበ ክም ሀለያ ሐበረት። እሊ ክእነ ዲብ እንቱ፣ መክተብ ዐመል ወመንገፎ እጅትማዕየት አቅሊም ጋሽ ባርካ ለነዘመዩ ዲብ ምዴርየት ጋሽ ለዓል እብ መርዒት ምስኩናም ደገልል ወላትፋረጋ መሻክል ለቦም መዋጥኒን ለረከዘ መሓደራት ተህየባ። ሀደፍላ በርናምጅ እስክ እዳራት ደዋይሕ ወደገጊት ለልትከሬ መትነዛም ለጀስ አሳስ መዓያ አትሐደሮት ወዐማር እንዴ ተአሰሳ ምስኩናም ደገልል ወብዕድ መሻክል ለቦም መዋጥኒን ዲብ ድዋሮም በክት ሸቅል እግል ልርከቦ ወሰደድት ለረክቦ እበ አርደት አጥፍሖቱ ክምሰልቱ ሸረሐ። ዲብ ፈርዕ ውዛረት ዐመል ወመንገፎ እጅትማዕየት አቅሊም ጋሽ ባርካ መስኡል ውሕደት ደሐን እጅትማዕየት አሰይድ ተስፋ ገብርኤል ገብረስላሴ እብ ጀህቱ፣ መስኡሊን እዳራት ደዋይሕ ዲብ ድዋሮም ለህለው ምስኩናም ደገልል ወለትፈናተ መሻክል እጅትማዕየት ለቦም አንፋር እንዴ ፈረገው ሰደይት ክምሰል ረክቦ እግል ልውደው ወተከስሰ ጀህት ሐብሬ እግል ለሓልፎ እንዴ አትፋቀዳ፣ ኩሉ ለገብእ ጅንስ ሰደይት ሐል አሳሲ እበ ለአመጽእ ወለመ ሸቅል ለለአሳብቅ አግቡይ እግል ልሰርገል አትፋቀዳ። ሙዲር ምዴርየት ጋሽ ለዓል አሰይድ ግዴ እስቲፋኖስ፣ ሰደይት ምስኩናም ደገልል ወግድዓም እግል ጀህት ሕኩመት ሌጠ ለተርፍ ሰበት ኢኮን፣ ምጅተማዕ ሐድ ቅድረቱ ዶሩ እግል ልቀድም እንዴ ትላከ፣ እዳረት ምዴርየት ሰደይት ለረክበ እበ አርደት ዕጥፌት ክምሰል ህሌት ወእግል ትክደም ክምሰልቱ አከዳ። እት ምዴርየት ደቀምሐሬ ዮም 1 ወርሕ 5 እብ መናሰበት አምዕል ሸቃላ ለትፈናተ መአሰሳት ኬዋ ሰርገላ። መሽተረትላ ኬዋ ምን ሬሲ ጀነራል ሚልስ፣ ሒለት ከረበት፣ እዳረት መዲነት፣ ጀዋዛት ወጅንስያት ወባንከ ተጃረት ለመጽአው 150 ሸቃለ ዲብ ገብኦ፣ ዲብ ሐዲቀት ሸሃዳ ወራሽ ሸቂር ወአስነዮ ሰርገለው። ምን መሽተረከትለ ኬዋ አሰይድ ዐንዶም ዘምኬል፣ ዲብ ሐዲቀት ሸሃዳ ለትገብእ ኬዋ ራይሐት ደሚር ለተህይብ ወእብ ጀህት ብዕደት ሄኒ እለ አምዕል እላ ሸቃላ ሐቆም እግል ለአክዶ ለሓለፈው ግድላ ለለአትፋቀድ አምዕል ሰበቱ እብ ንያረት ክምሰል ለዐዩደ ሸርሐ። እት ምዴርየት ዐዲ ኻላ እዳረት ደዋይሕ ቤት ገብርኤል ሸዐብ እንዴ ነዘመ ወራታት ሕፍዘት ማይ ወትርበት ሰርግል ክም ሀለ ወኪል ኤሬና ምነ አካን ሐበራ። ዲባ ሸቆል ሸዐብ ቀደም ከረም ፍርያት ትርበት እብ ወሓይዝ እግል ኢልትገሌ ሸቅየት አክረት ለከምክም ሸቆል ሕበር ወዳ ሀላ። እሊ ክእነ ዲብ እንቱ ስካን ማሶዳ መቅደረቶም ወነሐሮም እንዴ አትመቃርሐው ዲብ ዐዶም ለተአቴ ገበይ ለአሰኑ ህለው። ለስካን ለገበይ ቀደም እላ ዲብ ሐረከት መካይን ግምጪት ክምሰል ዐለት ወዲብ ናይ እጅትማዕየት ወእቅትሳድ ወራታቶም እደት ወደ ክምሰል ጸንሐት እንዴ ሐበረው፣ ቀደም ከረም ለአሰንዋ ክም ሀለው አከደው። እት ደንጎባ በዐል መቅደረት ዐማር ብቅል ዲባ ምዴርየት አሰይድ ፍስሐየ ክፍሌ፣ ሸዐብ ክም አተላላይ ናይላ ክል ሰነት ለወድዮ ወራታት ሕፍዘት ማይ ወትርበት ምስል አንበቶት ከረም ስካን ለለትሐዘ መዳሊት እግል ልውደው አትፋቀዳ። ሐቆለ መትዐደይት አክባር ካርጅ። እት ህንድ ሱዱፍ ላላ ሐዲስ ሞጅ ገሽለት ኮቪድ 19 ለሰበባ ከሳር እንሰንየት እብ ደረጀት እኪት ክምሰል ዜደ ሸረሐ። እተ ለሐልፈ 24 ሰዓት ዲብ ህንድ ሐድ 402,000 ሐዳይስ ሐማይም ክምሰል ሰጀላ ወዝያድ 3,500 ክምሰል ሞተው ተቃሪር ዓፍያ ዐድ ለሐብር። እብሊ ህኒ ለገሽለት ዲብ በዐድ ምነ ሳድፍ ዲብ ቀበት 24 ሰዓት ምነ ሰጀላ ሐዲስ ቅያስ ሐማይም ወሞት እሊ ለትወቀለ ክምሰልቱ ተቃሪር ሸርሖ። ዲብ ህንድ ብዝሔ ለኮቪድ 19 ክምሰል ረክበዮም ለተአከደ 10.6 ሚልዮን ለሞተው ዝያደ 216,000 ባጽሕ ሀላ። እሊ ክእነ ዲብ እንቱ ብዝሓት ድወል ለትፈናተ ዲብ መዳፍዐት ገሽለት ኮቪድ ለናፍዐ ሰደይት ማል ወሱዱፍ ለሀለ መሕገዝ ኦክስጅን ወአላት ለሰብቦ ለሀለ ከሳር እንሳንየት እግል አቅለሎት ናይ ኦክስጅን ወአላቱ ሰደይት ዲብ ህንድ ክምሰል ነድአ ዔማታት አክባር ሸርሐ ሀለ። እብ ጀህት ብዕደት ምን ወአስክ ዲብ በዐድ ለገብእ ሰፈርያት ናይ አብጠሮት ምስዳር ለነስአ ድወል ክምሰል ወሰከያ ተሐበረ። መብዝሐን አንፋር እትሓድ አውሮፓ ላተን ወብሪጣንያ ምን ወአስክ ህንድ ለገብእ ሰፈርያት ክምሰል አብጠረያ ተቃሪር ዲብ ለሐብር፣ ብዝሓት ድወል ኤስያ፣ ግብለት አሜሪካ፣ አፍሪቃማ ምን ህንድ ምነ መጽኦ አው እብ ህንድ ለለሓልፎ ሙሳፍሪን ሕዱድ ክምሰል ደብአያ ተአመረያ። ሕኩመት አሜሪካ ማሌ ዮም ሐምስ ዲብ አፍገረቶ ሸሬሕ ምነ ትመጽእ ዮም 4 ወርሕ 5 ምን ወአስክ ህንድ ለገብእ ሰፈርያት ክምሰል በጥረ ተአመረት ከህሌት። ሕኩመት ህንድማ ዲብ እድንያይ ሰፈርያት ወድዮ ለህሌት መኔዕ እብ ወሬሕ እንደ አትካረመቶ፣ አስክ ለትመጽእ ህሌት 31 ወርሕ 5 ሳብት እግል ልጽናሕ ዲብ ዮም 20 ወርሕ 4 ቀራር ሓለፈት። ዕላቀት ሩስያ ወድወል ምውዳቅ ጸሓይ ምን ገበዩ እግል ኢልሽከፍ ፈርሀት ክምሰል ህሌት ሸረሐ። እሊ ለትሐበረ አንፋር ድወል እብ ሐሽም ሳብዕ ለልትአመር ተንዚም እብ እቅትሳድ ቅዱማት ላተን ድወል ዐለምነ ሩስያ ትወድዮ ለህሌት ደዓያት ወሐብሬ ሐሰት ዲብ ሻፍግ ወክድ እግል ለጋባሁ ለተቅድር ጋራት ክምሰል ሀድጋ ዲብ ባል ሸረሐቱ ለህለ ወክድ ቱ። ውዛረት ካርጅየት ብሪጣንያ ዮም 2 ማዮ ዲባ ሀበቶ ሸሬሕ፣ ለቅድየት እባ ከስስ እብ ዐዱ ለትቀደመ ይማም ምን እግዳ ርእስ ናይለ አንፋር ሐሽም ሳብዕ ፈጅር ዮም 3 ወርሕ 5 ዲብ መዲነት ለንደን ለወድያሁ ናይ ደረጀት ውዘራእ ካርጅየት እጅትማዕ ክምሰልቱ ሸርሐ። ህቱ ዲብ ሸርሑ ወራታት ሩስያ እግል ዐዱ ለዐቤት ፈርሀት አምን ክምሰልቱ እንደ አከደ፣ እግል ጋብሆት እብ ሕኩመት ሩስያ ለትመወለ ህጁማት ሳይበር አንፋር ሐሽም ሳብዕ ሕበር እግል ልክደመ ላዝምቱ ቤላ። ሕኩመት ብሪጣንያ ሩስያ ለዐቤት ፈርሀት ቻይና ህዬኒ ለዐቤት ናይ ዕስክርየት፣ እቅትሳድ ወቴክኖሎጂ ተሐዲ ዐዳ ክምሰልቱ ተሐብር። እምበል እሊ ሀይአት አሜሪካ ወብሪጣንያ እትሎም ለሐልፈ ወርሓት ዲባ ሀበው ሸሬሕ፣ ዲባ መጽእ ለሀላ ዕላቃት ቴክኖሎጂ ሩስያ ወቻይና ክምሰል ሸቅለን ሸርሖ ጸንሐም ቶም። ሩስያ እብ ሕርያን ርአሰት አሜሪካ እግል ተሐምርግ ጀርበ ክምሰል ወዴት እንዴ ሸኬት፣ መኔዕ ክምሰል ቀረረት ወዲፕሎማስያና ክምሰል ዳገነት ተቃሪር ዲብ ለሐብር፣ ሩስያ እብ ጀህት ምስሉ ለገይስ በሊስ ሃይበት ህሌት። ሕኩመት ቅብለት ኩርያ፣ ርኢስ አሜሪካ ጆ ባይደን ወአንፋር እዳረቱ ዲባ ሓለፈያ አምዔላት ለሀበዎ ሸሬሕ፣ ሕኩመት አሜሪካ ድድ ቅብለት አሜሪካ ለልትዓደያ ዐግል ክምሰል ልታብዓ ክምሰል ልርኤ እንዴ ሸርሐ ሰቀቶ። ሕኩመት ቅብለት ኩርያ ዲብ ዮም 2 ወርሕ 5 ለአፍገረቶ ሸሬሕ፣ ምስዳር እዳረት ባይደን በሊስ ክምሰል ተህይብ እታ ወበርናምጃት ነወዊ ክምሰል ኢተአባጥር አትፋቀደት። እዳረት ባይደን ማሌ ዮም 1 ወርሕ 5 እት ቅድየት ቅብለት ኩርያ ዲብ አፍገረቶ ሸሬሕ፣ ቅብለት ኩርያ በርናምጃት ነወዊ እግል ተአብጥር ለለአተቅድር ዐገል ክምሰል ኤተነት ክምሰል ሐበረት ለልትፈቀድ ቱ። ርኢስ ባይደን እግል ምጅልስ ዐዱ እተ አስመዐ ከሊመት፣ እብ ሰበት ቅብለት ኩርያ እተ ሀበዩ ሸሬሕ፣ እግል ልድሎ ለኢቀድሮ ሐዚ ሰበብ ክምሰል ዐላ ለሐበረት ቅብለት ኩርያ፣ ለሰር ዘበን ለትፈናተ እዳረት ዋሽንግቶን ለልታብዖ ዐገል ዐዳወት ክምሰል ለአተላለ ለእክድ ክምሰል ዐላ ሐበረት። እዳረት ባይደን ዲብ ዮም 1 ወርሕ 5 እተ አፍገረቶ ሸሬሕ፣ ቀደም እላ ለዐለት እዳረት ትራምፕ ዲብ ቅድየት ቅብለት ኩርያ ትታብዖ ለዐለት ዐገል መደት ወርሕ ሐቆመ ቀየመት ለዐገል ሐዲስ ክምሰል ኤተነት አትአመረት። እብሊ ህኒ እግል ተሀውን ሰእየት ለዐለት እግሉ መሻክል ሽቢህ ጀዚረት ኩርያ ዲብ ደረጀት ሐሳሲት እግል ኢልትዐዴ መሐልሊን ፈርሀቶም ሸርሖ ሀለው። እግል ዮም ምሴት ዱሉይ ለዐለ አክባር ትግረይት እትላ ታምም ሀላ። እብ ድግማን በኪት በዓል ፋዘጋ።